རིན་པོ་ཆེ་དག་ས་ཚག་པ་དེ་ནས་བཀའ་སློབ་སལ་མཁན་པོ་ཚང་མ་ཉན་ཏེ་ང་ཞའི་སེམས་མི་ནང་འགྱུར་བ་ཕྲན་ཏེ་སླེབས་པ་རང་མ་ཕན་ཐོགས་ཡོང་བ་རག། རྒྱལ་བ་རིན་པོ་ཆེ་སྐུ་ཚེ་བརྟན་ན་མཛད་དེ་ད་རུང་ཡང་དེ་ནས་ལྟོས་ཚོགས་སེ་བཀའ་སློབ་ཀུན་སལ་ལ་མཛད་དེ་ཏེ་ཞུས་ཁོས། Always be there and guide us all to control. སོང་པ་སང་ཁོ་ཡ་ཁྱེར་ཏེ་ན་བསམ་བློ་འདྲ་མི་འདྲ་འཁོར་རིན་འདུག་པ་རག། དེ་བོ་ལ་དེ་ནི་ཀོན་ཊྲོལ་ཀ་ཟུག་གི་ཅོ་དགོས་ས་ནོག་ཟེར་ཏེ་ཞུ་བ་རག། ད་རྒྱུ་མཚན་བསམ། དེ་ནི་སྐུ་མདུན་ནི་ལྟོས་མོལ་ལ་རག། དེ་བསམ་བློ་འཁོར་ས་ཏོ་ཚང་མའི་མཇུག་མ་ན་མ་ཆ། དེ་ནང་ཁྱེར་ཏེ་ན་རྒྱུ་མཚན་ཡོད་དེ་རྒྱུ་མཚན་ཀ་ཟུག་ཤིག་ཡ་བརྟེན་ཏེ་དེ་བསམ་བློ་པོ་འཁོར་འདུག། རྒྱུ་མཚན་བཙལ་ཏེ་རྒྱུ་མཚན་དང་ལྡན་མཁན་ཅིག་ན་ལྟོས་ནང་བཞིན་ནི་བསམ་བློ་པོ་བཏང་དགོས་ས་ནོག་མ་ནི་བསམ་བློ་ཁོ་རང་འཁོར་ས་ཚང་མའི་མཇུག་མ་ན་ཆ་དགོས་ས་མ་ནོག་གསུང་ང་། Overthink. སྐྱབས་འཇུག་ཞུས། དེ་ནི་ཁོའི་མེ་མེ་བོ་དེ་ནི་ཀེན་སར་རི་ཟུག་མོ་ཡིན་ཅིག་དེ་ལ་ཐུགས་སྨོན་གནང་དེ་ལ་དེ་ནི་ཐུགས་སྨོན་མཛད་དེ་ཏེ་ཁོའི་དེ་བོ་ཞུས་ས། How to control. དེ་ནི་ཁོའི་དེ་བོ་དྲིས་དེ་ནི་ང་མ་ན་ཧྲོ་མང་པོ་ཡོང་བ་རག་ཟེར་ཏེ་ཀ་ཟུག་ཀོན་ཊྲོལ་ཅོ་དེ་ཏེ་ཅོ། དེ་རྒྱལ་བ་རིན་པོ་ཆེ་སྙིང་རྗེ་སྒོམ་དགོས་ས་ནོག་སོ། གཉིས་པ་བོ་ཁྱེར་ཏེ་ན་དེ་བོ་སོང་བ་དེ་ཧྲོ་བོ་རྒྱུ་མཚན་ཀ་ཟུག་ཅིག་ཡ་བརྟེན་ཏེ་ཡོང་སེ་འདུག་དེ་བོ་བརྟག་དཔྱད་ཅོ་བ། རྒྱུ་མཚན་མ་ན་མེད་པ་ཁོ་རང་ཨི་ཟུག་གི་ཡང་པད་མ་ན་རང་ཤུགས་ཀྱིས་ཡོང་སྟངས་ཀ་ན་དེ་ཟུག་ཡོང་བ་ནོག། དེ་ཀུན་ལ་ནག་ཐག་མ་ཆོད་དེ་ཕང་དགོས་ས་ནོག། རྒྱུ་མཚན་བསམ་བློ་བཏང་དགོས་ཤེས་པོ་ཁག་ཅན་ཡིན་ནོག་སོང་བ། ཀ་ཟུག་གི་ཧྲོ་ཡོང་སེ་རྒྱུ་མཚན་ཅི་ཡ་འདུག་དེ་འདུག། དེ་ཟུག་བསམ་བློ་བཏང་ན་པོ་དེ་ནས་ཧྲོ་ཉུང་བ་ཆ་ནོག་སོང་བ། ཧྲོ་བོ་ཞི་ཆ་ནོག་སོང་བ། How to overcome the fear of detection? དེ་བོ་དྲིས་དེ་ནས་ང་དེ་ནས་ཚང་མས་མ་ན་ཡ་ཤ་ཅོ་རུག་ཟེར་ཨ་བ་ཨ་མ་ན་གཉེན་དྲུང་པོ་ཚང་མ། དེ་ཡ་ཤ་ཅོ་མཁན་བི་ཞག་དེ་དེ་བོ་བར་བར་ལ་ཅི་ག་ཆ་རག། དེ་བོ་ཙ་པིག་ཉུང་ང་ཅོ་ཆ་ལ་ཐབས་ཤེས་ཅི་ཡོད་ཀྱག། ཨི་མོ་ཤིན་ཀྱང་ཅེ་དེ་བོ་སོང་བ་རག། རྒྱུ་མཚན་བསམ་བློ་གཏོང་ཀ་ཟུག་བ་དེ་མང་སྟེ་ཆ་རག། གལ་ཏེ་ཁོ་རང་ཁྱེར་ཏེ་ན་དེ་བརྩེ་བ་ཁྱེར་རང་གཞན་མ་གུན་ནས་ཡ་ཤ་ཅོ་མཁན་པོ་ཁྱེར་ཏེ་ན་སྣོད་དེ་ན་དེ་བོ་མ་འགྲིག་ཡ་ནོག། རྒྱུ་མཚན་ཅིག་ཡ་བསམ་བློ་བཏང་སྟེ་དེ་ཟུག་ག་དེ་ནས་ཉུང་ང་ཅོ་དགོས་ས་ནོག་སོང་བ། དེ་ནས་ཁོའི་དྲི་བ་བོ་དེ་བོ་དྲིས། ང་དེ་འདྲའི་སེམས་མང་ཟུག་མོ་ཡོང་བ་རག། དེ་ན་ནང་བཞིན་གཟུགས་པོའང་རུང་ང་དེ་བོ་ལ་སྐྱབས་འཇུག་ཅིག་མཛད་དེ་ཏེ་ཞུ་ལ། བསམ་བློ་གུ་ཡངས། སེམས་མ་ཟུག་མོ་ཡོང་ཆ་པའི་ཕི་ཡ་བསམ་བློ་ཏོ་དེ་ན་མ་རྒྱ་ཆེན་མོ་ན་བསམ་བློ་འཁོར་བཅུག་ན་དེ་ནས་དེ་སེམས་ཡ་གཟུགས་པོ་ཟུག་མོ་བོ་དེ་ནས་ཉུང་ངུ་ཆ་རོགས་སོང་བ་རག། How can I balance between ང་མི་མང་པོ་མ་ནི་ཡིད་ཆེས་ཤོད་ཉིན་འགྲོ་རག། ཡིད་ཆེས་མང་པོ་ཅོ་ནང་བར་བར་ལ་དེ་ཡིད་ཆེས་ཤོད་མཁན་ནི་ཁོ་མགོ་སྐོར་བཏང་འདུག། ཡིད་ཆེས་ཤོད་མཁན་བི་ཞག་དེ་མགོ་སྐོར་བཏང་འདུག། དེ་ལ་ཀ་ཟུག་ཞིག་ཅོ་དགོས་ཤ་ནོག་ཟེར་ཏེ་ཞུས་ས། ཁོ་དང་པོ་ཡིན་ནི། དེ་རྒྱལ་བ་རིན་པོ་ཆེ་དེ་བོ་མོལ་ལ་རག། དེ་ནས་ཡིད་ཆེས་ཤོད་ཙ་ན་རྒྱུ་མཚན་ལྟ་དགོས་ས་ནོག། རྒྱུ་མཚན་ལྟ་སྟེ་དེ་ནས་ཀ་བོ་ལ་ཡིད་ཆེས་ཅོ་ཉན་ཆ་འདུག། ཀ་བོ་ལ་ཡིད་ཆེས་ཅོ་ཉན་ཆ་མེད་དེ་རྒྱུ་མཚན་ལྟ་དགོས་ས་ནོག། ངོ་ཤེས་ས་ཙམ་གྱིས་དེ་ནས་ཡིད་ཆེས་ཅོ་ཆ་སོ་མ་འགྲིག་ཡ་ནོག། དཔེར་ན་སྐུ་མདུན་ནི་ཕྱག་དཔེ་གཟིགས་ས་ན་རྒྱ་གར་རི་མཁས་པ་དེ་ནས་མགོན་པོ་ཀླུ་སྒྲུབ་ཞུ་མཁན་དང་དེ་ནས་འཕགས་པ་ཐོགས་མེད་ཟེར་མཁན་ཀུན་མ་མཁས་པ་ཆེན་མོ་ནོག། ང་ཚོའི་ཕྱག་དཔེ་གཟིགས་ས་ན་མཉམ་པོ་དེ་ཀུན་ལའང་དེ་ནས་ཨི་ཟུག་ག་ཟུག་བརྟག་དཔྱད་བཅོས་ཏེ་ཀ་གསུངས་པའི་ཀ་དེ་ནས་ཡིད་ཆེས་ཅོ་ཉན་ཅོ། ཀ་བི་ཀ་གསུངས་པའི་ཀ་ཡིད་ཆེས་ཅོ་ཉན་ཅ་མི་ནུག་ཟེར་ཏེ་བརྟག་དཔྱད་བཅོས་ཏེ་དེ་ནས་ཡིད་ཆེས་ཅོ་ནོག། དེ་ན་ཚོ་ལ་ཁྱོད་རང་སང་ཡིད་ཆེས་ཅོ་ས་པོ་ལ་རྒྱུ་མཚན་ལྟ་སྟེ་ཀ་ལ་ཡིད་ཆེས་ཅོ་དགོས་ཤ་འདུག། ཀ་ལ་ཡིད་ཆེས་ཅོ་དགོས་ཤ་མི་ནུག། བརྟག་དཔྱད་བཅོས་ཏེ་དེ་ནས་ཡིད་ཆེས་ཅོ་དགོས་ས་ནོག་གསུངས་པ་རག། ཡལ་ཀ་ཡོང་ན་ཉེ་པོ་ཀ་ནས་ཡིན་གསུངས་པ་རག། ང་བྱང་ཆུབ་གླིང་ཡ་ལྡེ་ར་ལྡུན་ནས་བྱང་ཆུབ་གླིང་ཡིན་གསུངས། དེ་དཔེ་ཆ་ཅི་ལྟ་ཅོ་ཡིན་ཟེར་ན་ཉབ་དེ་ནི་ང་ཅི་ག་ཟུག་ག་དགོན་པ་སོང་སྟེ་ལོ་གཉིས་ནས་ཆ་ཆ་མེད་གསུངས། དེ་ནི་རྒྱལ་བ་རིན་པོ་ཆེ་དེ་བོ་སང་ཆུང་ཆུང་ག་ནས་ཕྱག་དཔེ་ལྟ་དགོས་ས་དཔེ་ཆ་ལྟ་དགོས་ས་ནོག། རྒྱལ་བ་རིན་པོ་ཆེ་ཆུང་ཆུང་ཡོད་ཙ་ན་པ་ལ་དཔེ་ཆ་ལྟ་སྤེན་དཔེ་ཆ་ལྟ་དགོས་ཤེས་པོ་མ་ཁག་ཅན་ཡིན་ནོག་ཨེ་གསུངས་པ་རག། ཨི་གྲྭ་ཆས་པོ་གོན་ཏེ། རྒྱ་གར་རི་དེ་ནས་རྒྱན་དྲུག་མཆོག་གཉིས་ཟེར་མཁན་ཀུན་ནང་ཕྱག་དཔེ་ལྟ་སེ་དེ་ཚོ་བ་ཁ། དེ་ནས་ཁོའི་དྲི་བ་བོ་དེ་བོ་དྲིས། དེ་ནས་ང་སློབ་སྦྱོང་ཅོ་མཁན་ཅིག་ཡིན། དེ་ནས་ང་པད་འཇིགས་ས་རག་དེ་སློབ་སྦྱོང་ཅོས་ཏེ་དེ་ནས་ཨ་ཟུག་ག་རྒྱུགས་ཀུན་བཏང་དགོས་ས་ན་ཡང་པོ་དེ་ལ་ཅི་ཐབས་ཤེས་བྱ། དེ་བར་ན་ང་ཡི། རྒྱལ་བ་རིན་པོ་ཆེ་དེ་བོ་གསུངས་པ་རག། ངའང་ཆུང་ཙ་ན་དཔེ་ཆ་ལྟ་ཙ་ན་དེ་འཇིགས་སྣང་ཡོད་པིན། ལེ་ཀིན་དེ་ལ་རྒྱུ་མཚན་བསམ་བློ་བཏང་དགོས་ས་ནོག་གསུངས་པ་རག། རྒྱུ་མཚན་བསམ་བློ་བཏང་ན་མཉམ་པོ་དེ་ཅི་ག་པོ་མེད་མཁན་འགྱུར་ར་ནོག་གསུངས་པ་རག། དེ་ནས་ང་ཏང་དཔེ་ཆ་ལྟ་ཙ་ན་ཁྱེར་ཏེ་ན་དེ་སྐྱབས་སུ་མཆི་ཟེར་པོ་དཔེ་ཆ་ལྟ་སྟེ་དེ་འགྲིག་མེད་ནོག། དེ་ལ་རྒྱུ་མཚན་བསམ་བློ་བཏང་དགོས་ས་ནོག་གསུངས། རྒྱུ་མཚན་བསམ་བློ་བཏང་ཅིག་དེ་ནས་དཔེ་ཆ་ལྟ་དགོས་ས་ནོག། དེ་ནས་དེ་ཙོགས་སེ་འཇིགས་མཁན་ནི་འཇིགས་སྣང་པོ་མེད་མཁན་འགྱུར་ར་ནོག་གསུངས།